ཡ་ཇུ་ལེ། ཏེ་ནེ་མདང་ང་དང་རོ་ཡལ་ཀ་ལབ་བི་དམིགས་བསལ་ལ་ཏེ་ནེ་ང་དང་རུག་རུག་ཨ་ཅོ་དོན་གྲུབ་བི་པྲེ་སི་ཀོན་ཕ་རེན་སི་ཞིག་བརྒྱུད་དེ་ཏེ་ནེ་སྐལ་བཟང་དབང་རྒྱལ་ག་ར་ཡང་ནེ་ང་ཉེས་འགལ་ཆེན་མོ་བཀལ་ཏེ་འདུག། ཁོང་ངི་ཏེ་བོ་ཞུ་རུག། སྐལ་བཟང་དབང་རྒྱལ་ག་རེ་ཡང་ནེ་ངས་ཏེ་ནེ་རོ་ཡལ་ཀ་ལབ་པ་གུན་ལ་རྐུན་མ་ཟེར་ཏེ་ཉེས་འགལ་ཏེ་ནེ་པུ་རུཕ་ཐོང་ཞུས་ཏེ་འདུག། ཏེ་ནེ་དེ་རིང་ཟངས་དཀར་མི་མང་ཚང་མ་ཏེ་ནེ་འི་པུ་རུཕ་དང་མཉམ་པོ་ཏེ་ནེ་ཉེ་ཞ་ཚང་མ་དང་ཐོག་ཀ་ང་དང་ལོན་ནི་ཧི་སབ་ཅིག་ལ་ང་མཇལ་ཏེ་ཨིན། སྐྱོད་པའི་སང་ནེ་ཏེ་ནེ་ང་དང་འི་རོ་ཡལ་ཀ་ལབ་ཞུ་མཁན་བོ་ཏེ་ནེ་དམིགས་བསལ་ལས་ཏེ་ནེ་ང་དང་རུག་རུག་དོན་གྲུབ་ཁོང་རང་དབུ་མཛད་དེ་ང་དང་པོ་ལི་ཊི་ཀ་ལི་ཏེ་ནེ་ཁོང་ཁེ་ན་ཨེ་སོ་སི་ཨེཊ་མེད་ཞུ་རུག། ལེ་ཀིན་ང་དང་ཟངས་དཀར་མི་མང་ཚང་མ་ཐུགས་ཀྱིས་ནོག། ཁོང་ཁེ་ན་ནམ་ནམ་ཨིན་ཌི་པེན་ཌེནཊ་ཀེན་ཌི་ཌེཊ་ཕུན་ཚོགས་བཀྲ་ཤིས་སྐུ་མདུན་ནམ་ནམ་ཨི་ལེག་ཤན་ལ་དེ་རིང་སང་ལོ་ 15འི་སྔན་ལ་བཞེངས། ཏེ་ནེ་འི་རོ་ཡལ་ཀ་ལབ་པོ་ཚང་མ་ཉིན་མཚན་གཅིག་བཅོས་སེ་འི་ཕུན་ཚོགས་བཀྲ་ཤིས་མན་ཟངས་དཀར་ལུང་པའི་ནང་ལ་ཏེ་ནེ་ཕུན་ཚོགས་བཀྲ་ཤིས་ཨོཊ་སལ་དགོས་ཤེས་ནོག་ཟེར་ཏེ་ཁོང་གི་གཞུང་ཞིག་དང་ཡོངས་ཀ་ང་དང་ཟངས་དཀར་རི་ཕུ་ཨ་ཤོ་ནེ་བཏང་བའི་ཤམ་ཧ་ན་མུར་ཚུགས་པ་ཡང་ལུང་ནག་སི་མི་མང་ཟངས་དཀར་ལུང་པའི་ཏེ་ནེ་ང་དང་སློབ་ཕྲུག་ཨིན་འགྲོ་ནོ་ནོ་མོ་ཚང་མ་ཐུགས་ཀྱིས་ནོག། ཏེ་ནེ་དེ་རིང་ངི་ཞག་ག་ཨེ་ན་རུག་རུག་དོན་གྲུབ་ཏེ་ནེ་ཕུན་ཚོགས་བཀྲ་ཤིས་ཨོཊ་ཐོང་ཟེར་ཏེ་ཨིན་ཌི་པེན་ཌེནཊ་ཀེན་ཌི་ཌེཊ་ཏེ་ནེ་མདང་སྔ་ལ་ཞུས་སེ་ནོག། སྐྱོད་པའི་ཁོང་ལ་ཏེ་ནེ་ཡུལ་ཡུལ་ཡུལ་ལི་ནང་ལ་འཁོར་ཧན་བོ་ཏེ་ནེ་ང་དང་ཚང་མ་ཐུགས་ཀྱིས་ནོག། ཉེ་ཞ་ཟངས་དཀར་མི་མང་ཚང་མ་ཐུགས་ཀྱིས་ནོག། ཁོང་གི་ཏར་པལ་ཁུར་ཏེ་ཡོང་འདུག་ཞུ་ནོག། ཆུ་ཤོག་ཁུར་ཏེ་ཡོང་འདུག་ཞུ་ནོག། ཨིན་ནའང་ཏེ་ནེ་ང་དང་གཞན་དང་ཁོང་ཁེ་ན་ང་དང་ཟངས་དཀར་ནང་ཚོགས་སི་ནང་ལ་དེ་རིང་ངི་ཞག་ག་ཏེ་ནེ་ཝའིས་པྲེ་སི་ཌེནཊ་ཨིན་ཟེར་ཏེ་ཁོང་ཞུ་ནོག། དེ་རིང་ངི་ཞག་ག་སྐྱོད་པའི་ཁོང་གི་ལས་པོ་མ་ཏེའོ་ནང་ཟངས་དཀར་ནང་ཚོགས་སི་ཐོག་ནེ་ཏེ་ནེ་ཁོང་ཁྲིམས་ནང་འགལ་ཏེ་ནོག། ནང་པའི་ཆོས་སི་ཐོག་ནེ་ཡ་ཀ་ནུན་ནི་ཐོག་ནེ་ཏེ་ནེ་ཁོང་འགལ་ཏེ་ནོག། ཀ་ཟུག་ག་ཞུ་ན་ཏེ་ནེ་དེ་རིང་སང་ཏེ་ནེ་ང་དང་སྔ་ལ་ལོ་མང་པོའི་སྔ་ལ་ཏེ་ནེ་ང་དང་ཟངས་དཀར་ལུང་ནག་གི་ནང་ལ་མ་ང་ག་ཕ་ལ་མང་པོ་སྐྱོད། ཀ་རོར་མང་པོ་ཏེ་ནེ་ང་དང་ཏེ་ནང་ལ་ཝ་ཊར་སབ་ལའི་ན་ཨིན་འགྲོ་ཀ་ཟུག་ཞིག་ན་ཨིན་ན་ཏེ་ནེ་ཏེ་ནང་ལ་མ་ག་ཕ་ལ་མང་པོ་སྐྱོད། ཏེ་ནེ་ཏེ་དུས་ལ་ཏེ་དུས་སི་ཏེ་ནེ་ང་དང་ཚོགས་འདུས་པ་ཚང་མས་གྲབས་མཛད་དེ་ཨེག་ཛི་ཀིའུ་ཊིབ་ཚང་མས་གྲབས་མཛད་དེ་ཚེ་དབང་རྒྱལ་པོ་ཏེ་རྒྱ་ལ་ཝའིས་པྲེ་སི་ཌེནཊ་ཟངས་དཀར་བུ་དིསཊ་ཨེ་སོ་སི་ཨེ་ཤན་བཞུགས་སེ་ཡོད་པིན། ཏེ་ནེ་ཁོང་ངི་ལེ་ཊར་བྲིས་སོག། འི་ཨབ་དུལ་ཨ་ཟིས་JE ཞུ་མཁན་བོ་ཟངས་དཀར་རི་ནང་ལ་མི་མང་ཉམ་ཆུང་ངལ་བ་ཅན་ལ་མགོ་སྐོར་ཏེ་ཁ་སྐར་དམིགས་བསལ་ལས་ཏེ་ནེ་ང་དང་ལུང་ནག་གི་ནང་ལ་མགོ་སྐོར་ཏེ་ཏེ་རྒྱ་ལ་ལུང་ནག་པོ་ཁེ་ན་མ་ཨེག་སེ་སི་བལ་མེད་ཀག། ཏེ་ནེ་ང་དང་ལམ་ཐག་རིང་ཡོད་ཀག། སྐྱོད་པའི་ཏེ་ནང་ལ་ག་ཕ་ལ་མང་པོ་བཅོས་སེ་འདུག། སྐྱོད་པའི་ཉེ་ཞའི་ཨིན་ཀུ་ཝ་རི་ཆ་དགོས་ཟེར་ཏེ་ང་དང་ཇམ་མུ་ཁ་ཆུ་ལས་ཏེ་དུས་སི་ཏེ་ནེ་ང་དང་བློན་པོ་ཁོང་གི་བྲིས་ཏོག། ཨིན་ནའང་ཏེ་ནེ་རུག་རུག་དོན་གྲུབ་བི་ཏེ་ནེ་ང་དང་རུག་རུག་དོན་གྲུབ་བི་ཏེ་ལ་ཁོང་རང་ངི་ཝའིས་པྲེ་སི་ཌེནཊ་ནི་ལེ་ཊར་བྲིས་མཁན་བོ་ལ་ཏེ་ནེ་ཁོང་ངི་ཏེ་ཨ་ཟུག་བྲིས་སེ་འདུག། འི་ཁེ་ན་ལེ་ཊར་བྲིས་མཁན་བོ་ཁེ་ན་ཚོགས་འདུས་སི་ཕྱོགས་ནེ་མན་ཁོ་རང་པར་སོ་ནལ་ཨིན་ཞུས་ཏེ་ཨབ་དུལ་ཨ་ཟིས་ལ་ཕུལ་སཔོར་ཊ་བཅོས་སེ་ཏེ་ནེ་ཁོང་ངི་བྲིས་སེ་བཏང་སེ་ནོག། འི་ཨབ་དུལ་ཨ་ཟིས་པོ་གོ་ཆོད་ཨིན། ཏེ་ནེ་ཨབ་དུལ་ཨ་ཟིས་སི་ཀ་ཟུག་ལས་ཀ་བཅོས་ཏེ་ཡོད་ན་ཏེའོ་ལ་པེ་ནེ་ཕུད་དགོས་མ་ནེ་སྐྱོད་པའི་སང་ནི་འི་རུག་རུག་དོན་གྲུབ་བི་ཧ་མེ་ཤ་ཀ་མི་གུན་ལ་ 420 སི་ཀེས་ཕོག་སྟེ་དེ་རིང་རྒྱ་གར་ས་ཁྲིམས་ནང་བཞིན་ལ་ཀེས་ཤིག་འགྲུལ་ལེན་ཡོད་དེ་ནོག། ཏེ་ནེ་ཏེའོ་ཙོགས་སི་མི་གུན་རྐུན་མ་གུན་ལ་ཏེ་ནེ་ཁོང་ངི་ཧ་མེ་ཤ་སྐྱོབ་ཨིན་ཡོང་འདུག། སྐྱོད་པའི་དེ་རིང་ང་དང་ཞུས་ནོག། ཨབ་དུལ་ཨ་ཟིས་ལ་ཏེ་ནེ་ཁོང་རང་ངི་ཁེ་ན་ཇེ་ང་དང་ཉེ་དུབ་རང་ང་དང་ SSP ཀར་གིལ་ལི་དབུ་མཛད་དེ་ཁོང་རང་ངི་ཏེ་ནེ་ JE མ་ནེ་མ་ནོག། ཨིན་ནའང་ཁོང་ཟུས་མ་ AEE ཨིན་ཟེར་ཏེ་ཟངས་དཀར་ PWD ནང་ལ་ཕྱག་ལས་མཛད་ཏོག། མི་མང་ལ་མགོ་སྐོར་ཏོག། ཏེ་ནེ་ང་དང་ SSP ཀར་གིལ་ལ་ཞུས་ཆ་ཅིག་མཉམ་པོ་ཨིན་ཝེས་ཊི་གེ་ཤན་བཅོས་སེ་ཏེ་ནེ་མདང་དེ་རིང་ཏེ་ཀེས་པོ་ཁེ་ན་ང་དང་ཀོརཊ་ན་ས་ཁྲིམས་ནང་བཞིན་ཏེ་ནེ་ཀོརཊ་ན་འགྲུལ་ལེན་ཡོད་ཀག། ཏེ་ནེ་ཏེའོ་ཙོགས་སི་མི་གུན་ལ་ཏེ་ནེ་ཀའོ་ན་ང་དང་འདི་གོ་ 420 FIR, 468 ནོག་ལེ། 471, 409, 12, 120B ཏེ་ན་ཙོགས་སི་ཕོག་ཏེ་ནོག། ཡུ་ཙོགས་སི་རྐུན་མ་གུན་ལ་རུག་རུག་དོན་གྲུབ་བི་ཧ་མེ་ཤ་ཡ་ཏོ་ཅོན་ད་ཡོང་འདུག། མ་ནེ་ཁོང་གུན་ལ་ཇབ་ཀི་ཁོང་ལ་ཟངས་དཀར་ནང་ཚོགས་ཀྱི་ཏེ་དུས་སི་དབུ་གཞུང་ཡོད་པིན་ནི་ཁོང་གི་ཌིའུ་ཊི་ཏེའོ་ཆ་ཡོད་པིན། ཁོང་གི་ཌིའུ་ཊིའོ་ཟངས་དཀར་པའི་ཉམ་ཆུང་ངལ་བ་ཅན་ནི་མི་མང་གུན་ལ་ཨེ་ཙམ་མགོ་སྐོར་དོག་ཟེར་ཏེ་ཀེས་པོ་མང་ང་སི་ཊོང་ཆ་དགོས། རྒྱ་གར་ས་ཁྲིམས་ནང་བཞིན་ལ་ཡུ་ཙོགས་སི་མི་ཀ་རབ་མི་ཟངས་དཀར་མི་མང་ལ་མགོ་སྐོར་མཁན་ལ་དེ་རིང་ཚུགས་པ་ཟངས་དཀར་མི་མང་ཐལ་བ་བཏང་མཁན་གུན་ལ་རྒྱ་གར་ཁྲིམས་ནང་བཞིན་ལ་ས་ཁྲིམས་ནང་བཞིན་ལ་ཏེ་ནེ་ཆད་པ་ཕོག་དགོས་ཟེར་འདི་གུ་ཤོད་པིན། ཨིན་ནའང་ཁོང་ Abdul Aziz སི་པེ་ནེ་ཏང་སེ་ཡ་ཀ་ཟུག་ཤིག་ཨིན་མེ་ན་ཡུ་ཙོགས་བྲིས་སེ་ཏང་སྟོག། ཡུ་བེ་ཀ་ནེ་ང་ཏང་ཡུ་ཧ་གོ་རུག། རུག་རུག་དོན་གྲུབ་ལ་དེ་རིང་ཏེ་ཡི་གེ་བྲིས་ཏེ་ཏང་ཅེས་བེ་ཀ་ནེ་ཨབ་དུལ་ཨ་ཟིས་ཀ་ནེ་པེ་ནེ་ཙམ་ཐོབ་ཟེར་ཏེ་ངས་ཏེ་ཞུ་བ་ཏེ་ཨ་ཟུག་པོ་ཉེ་ཞ་ཟངས་དཀར་མི་མང་ལ་དྲིས་སོ་ཨིན། ཁོང་ང་གལ་ཏེ་པེ་ནེ་ཐོབ་སྟེ་མ་ནེ་ཏེ་ནེ་འོ་ནེ་ཡུ་ཙོགས་སི་ལེ་ཊར་ཟངས་དཀར་བུ་དིསྚ་ཨེ་སོ་སི་ཨེ་ཤན་ནི་ལེ་ཊར་པེཌ་ཀ་ཨབ་དུལ་ཨ་ཟིས་ལ་ཕྱོགས་སྐྱོར་ལ་བྲིས་ཏེ་ཏང་དགོས་སེ་མ་ནེ་ཅི་ཊིའུ་ཅིག་སྐྱོད་ཀ་ང་ཏང་སྐྱོད་པའི་ཁོང་ཧ་མེ་ཤ་ཡུ་ཙོགས་སེ་ཅོ་རུག། འོ་ནེ་ཁོང་ཟངས་དཀར་ནང་ཚོགས་ལའང་བཞུགས་ཏོག། ཟངས་དཀར་ནང་ཚོགས་ནང་ལ་དབུ་སྐྱོང་གི་ཚུལ་ལ་ཟངས་དཀར་བུ་དིསྚ་ཨེ་སོ་སི་ཨེ་ཤན་ནི་པྲེ་སི་ཌེནྚ་ཚུལ་ལ་ཡང་ 2012 ནང་ལ་ཡུ་ཙོགས་སེ་མི་ན་ལའིཀ་ཡི་ལས་ཅོ་མ་ཉན་མཁན་བེ་བྱས་ཏེ་ང་ཏང་ཟངས་དཀར་རི་ཕྱི་ནང་གི་འབྲེལ་བོ་ 2012 ནང་ལ་ཟངས་དཀར་བོ་སོན་ཏེ་མེ་ཀལ་མེ་ཀལ་ཧན་བོ་ཨིན་ནི་དེ་རིང་ཨིན་ན་རུག་རུག་དོན་གྲུབ་ཙོགས་སེ་དང་ཡང་ཏེ་དུས་ལ་ང་ཏང་ཨེག་ཛི་ཀིའུ་ཊིབ་ཀའུན་སི་ལར་ཕུན་ཚོགས་བཀྲ་ཤིས་འོ་ཡུ་གཉིས་ཀས་བྱས་ཏེ་དེ་རིང་ང་ཏང་ཟངས་དཀར་རི་མི་མང་ལ་ཅི་ང་ཏང་གནོད་པ་ཡོང་དེ་ཡོད་ན་ཀ་ཟུག་ཤིག་ང་ཏང་ཀ་འབྱུང་འོ་ཡི་འབྱུང་མཁན་བོ་འོ་ན་མི་གཉིས་སེ་བྱས་ཏེ་ཨིན། ད་ང་ཏང་ཕུན་ཚོགས་བཀྲ་ཤིས་དང་རུག་རུག་དོན་གྲུབ་ཁོང་རང་ཞུ་རུག། རོ་ཡལ་ཀ་ལབ་བི་ཕའུན་ཌར་བོ་ཏེ་ནེ་ཕུན་ཚོགས་བཀྲ་ཤིས་ཨིན་ཞུ་རུག། ཀ་ཕའུན་ཌར་བོ་ལ་དེ་རིང་རྒྱ་གར་རི་ས་ཊི་མི་ནང་ལ་སྤ་དུ་མི་མཁར་བཅག་སྟེ་བཅོམ་སྟེ་ཁོ་རང་ངི་ཁྲི་ཀ་དར་ཁ་ཅིག་ཁོ་རང་ངི་ཁྲི་ཀ་དར་ཁ་ཅིག་གི་ཏེ་ནེ་ཕའི་དེ་པིལ་ཏེ་ཡོད་དེ་ཉེ་དྲུང་པོ་ཁ་ཅིག་གི་ཕའི་དེ་པིལ་ཏེ་ཡོད་དེ་ཡོད་དེ་མེད་དེ་ཟངས་དཀར་རི་ཏེ་ནེ་ང་ཏང་མགོའི་ཏི་བི་ཞུ་ན་ཤེ་སྲུང་ང་ཞུ་ན་ཡོད་དེ་མེད་དེ་ཕ་དུ་མི་མཁར་བའི་ནང་ལ་མལ་ཊི་ཀ་རོར་རི་ཏེ་ནེ་ང་ཏང་སི་ཀེམ་བིང་སྟེ་ཏེ་ནེ་ཁོང་ལའང་ 420 ནང་ཏེ་རྒྱ་གར་ས་ཊི་མི་ནང་བཞིན་ལ་ཕོག་སྟེ་ཏེ་ནེ་ཁོང་གི་ཀེས་པོ་དག་ས་ང་ཏང་ཨིན་ཝེ་སི་ཊི་གེ་ཤན་འགྲུལ་ལེན་ཅིག་ཏང་ཨིན་ནོག། སྐྱོད་པའི་ཁོང་ཁྱེར་ན་འོ་ཡུ་ཙོགས་སེ་འགྲུལ་ལེན་ཅིག་ཏང་ཨིན་ནང་ཏེ་ནེ་འོ་ཡུ་ཙོགས་སེ་བྲིས་ཏེ་ཏང་ནི་ཏེ་ནེ་ད་དེ་རིང་ཏེ་ན་ཅང་ཐེ་ཚོམ་མི་འདུག། ཁོང་རང་ཕའུན་ཌར་བེ་ལའང་ཕའུན་ཌར་ཀ་ 420 འདུག། རུག་རུག་དོན་གྲུབ་ཁོང་རང་ངི་ 420 བྲིས་མཁན་ཅིག་ལ་ཡ་ཏོ་ཅོ་རུག། ཏེ་ནེ་ཡུ་བེ་ཀ་ནེ་ཏེའུ་ཤག་མངོན་འདུག། རོ་ཡལ་ཀ་ལབ་པ་སོན་ཏེ་ཡི་ནང་ལ་འདྲེས་སེ་ཡོད་མཁན་བོ་ཏན་ཏན་མངོན་འདུག། ཉེ་ཞ་པུ་རུཕ་ཏང་ནི་ཕུན་ཚོགས་བཀྲ་ཤིས་ཉེ་རང་ལེ་ 2010 ནང་ལ་ཁོང་ངི་བྲིས་ཏང་འདུག། ཨབ་དུལ་ཨ་ཟིས་མ་ཟངས་དཀར་རི་ནང་ལ་ཁྱུ་ཅན་ཅིག་ཨིན། མ་ང་ཅན་ཨིན། ཁོང་ལ་མ་ནེ་པར་མོ་ཤན་ཏང་དགོས་ཟེར་ཏེ་ཁོང་ངི་ཡི་ལེ་ཊར་བོ་བྲིས་སེ་ཏང་འདུག། བ་ཟངས་དཀར་རི་ནང་ལ་ཡང་ཇེ་ཨི་མང་པོ་ཡོད་ཀག། ཡང་ཨིན་ཇི་ནེར་མང་པོ་ཡོད་ཀག། ཏེ་གུན་ཅི་ན་ལའིཀ་ནོག་ཉེ་རང་། ཏེ་ཚང་མའི་སྐོར་ལ་ཅང་བྲིས་སེ་མ་ཏང་སྤེན་ཉེ་རང་། འོ་ནི་ཁོང་ཁྲིག་ར་ཏེ་ནེ་ཕུན་ཚོགས་བཀྲ་ཤིས་ཡི་ལེ་ཊར་ནང་བཞིན་ལ་ཨབ་དུལ་ཨ་ཟིས་པོ་མ་ང་ཅན་ཅིག་ཡ་ལ་ཨིན་པེ་ནི་ཏེ་ནེ་དང་ཁོ་ན་དང་ཨབ་དུལ་ཨ་ཟིས་ལ་དེ་རིང་སང་ང་ཏང་ལོ་ཁ་ཅིག་སྔ་ལ་དེ་རིང་སང་སྔ་ལ་ཏེ་ནེ་ཁོང་ལ་ཁྱེར་ན་ཨིམ་པར་སོ་ནེ་ཤན་ནི་ཀེས་པོ་ SSP ཀར་གིལ་ལི་ཅི་ཕི་ཏང་སྐག། ཏེའུ་ཟངས་དཀར་མི་མང་ཉེ་ཞ་ཚང་མ་ཐུགས་བསམ་སལ་ལ་མཛད། སྐྱོད་པའི་ཡུ་ཙོགས་སེ་ཡི་མི་གུན་ནི་ཟངས་དཀར་མི་མང་ལེ་མི་གི་ཀ་ཐལ་བ་ཏང་སེ་མ་ཡུ་ཙོགས་སེ་ཅོ་རུག། སྐྱོད་པའི་རོ་ཡལ་ཀ་ལབ་བི་ནང་ལ་ཅང་ཐེ་ཚོམ་མེད་དེ་ནོག། ང་ཏང་རོ་ཡལ་ཀ་ལབ་ཁྱེར་ན་པོ་ལི་ཊི་ཀལ་པར་ཊི་ཅིག་ཞུ་ན་ཨིན་ཌི་པེན་ཌེནྚ་ཅིག་ཞུ་ན་ཧ་མེ་ཤ་ཀ་ཟུག་ཉན་མཁན་ཉིན་མཚན་ཀ་ཟུག་ཉན་འདུག། མཚན་ལ་ཀ་ཟུག་ཡི་ལས་ཅོ་ཉན་འདུག། ཁོང་ངི་ཕེ་ཝར་ལ་སྐྱང་ཅོན་དང་ཡོང་འདུག། དང་ཁོང་ངི་ཟུར་འདུག་ཅེ་ལེན་ཇ་ཅོ་ཨིན། དེ་རིང་ངས་ཅེ་ལེན་ཇ་ཅོ་ཨིན། རྒྱ་གར་ས་ཊི་མི་ནང་བཞིན་ལ་ཀ་ཟུག་ཅིག་ཉེ་ཞའི་རོ་ཡལ་ཀ་ལབ་པོ་རེ་ཇི་སི་ཊར་འདུག་མི་འདུག་ཏེའུ་ངས་དེ་རིང་ནི་ཕ་ལ་ཤུ་རུ་ཅོ་ཨིན་ཉེ་ཞ། མི་མང་ཚང་མ།